ኦሪት ዘመሳፍንት ምዕራፍ 15። ወእምድኅረ መዋዕል አመ ማእረረ ሥርናይ ሐወጻ ሶምሶን ለብእሲቱ ወአምጽአ ላቲ ማሕስአ ጠሊ ወይቤ እባእ ኀበ ብእሲትየ ውስተ ጽርሕ። ወከልኦ አቡሃ በዊአ ኀቤሃ ወይቤሎ አቡሃ እስመ ትቤ ጸላእክዋ ወሀብክዎ ለካልእከ። ወባሕቱ ነያ እኅታ እንተ ትንእሳ ወትሤንያ ትኩንከ ህየንቴሃ። ወይቤ ሶምሶን ንጹሕ አነ ምዕረ እምኢሎፍሊ እስመ አነ እገብር እኪተ ላዕሌክሙ። ወሖረ ሶምሶን ወአኀዘ 300 ቈናጽለ ወነሥአ ማኅትወ ወአሰረ ውስተ አጽናፊሆሙ ወወደየ አሐደ ማኅቶተ ማእከለ ክልኤቱ አጽናፊሆሙ ወአኅተወ እሳተ ውስተ ውእቱ ማኅትው ወፈነዎሙ ውስተ ከላስስት ዘኢሎፍሊ ወአውዐዩ ሠዊተ ወክምረ ዘተዐጽደ ዘይቀውም ወዘውጡሕ ወአዕጻዳተ ወይን ወዘይት። ወይቤሉ ኢሎፍሊ መኑ ገብረ ዘንተ? ወይቤልዎሙ ሶምሶን ሐሙሁ ለቴምናታዊ እስመ ሄድዎ ብእሲቶ ወወሀብዋ ለካልኡ። ወዐርጉ ኢሎፍሊ ወአውዐዩ ቤተ አቡሃ ወኪያሃኒ በእሳት። ወይቤሎሙ ሶምሶን እመሰ ገበርክሙ ዘንተ ኢይፈቅድ በቀልየሰ እምአሐዱ ለኵልክሙ እምረሰይኩ። ወዘበጦሙ ሶምሶን ውስተ አቍያጸ እገሪሆሙ ወኮነ ዐቢይ ቀትል። ወወረደ ሶምሶን ወነበረ ውስተ ፈለግ ውስተ በዓተ ኤጣም። ወዐርጉ ኢሎፍሊ ወኀደሩ ላዕለ ይሁዳ ወነበሩ ኀበ መንሰከ አድግ። ወይቤልዎሙ ኵሉ ሰብአ ይሁዳ ለምንት ዐረግሙ ላዕሌነ? ወይቤሉ ኢሎፍሊ ከመ ንእስሮ ለሶምሶን ዐረግነ ወንግበሮ በከመ ገብረነ። ወወረዱ 300 ብእሲ እምይሁዳ ኀበ በዓተ ኰኵሕ ዘኤጣም ወይቤልዎ ለሶምሶን ኢተአምርኑ ከመ ኢሎፍሊ ይኴንኑነ? ለምንት ከመዝ ገበርከ ላዕሌነ? ወይቤሎሙ ሶምሶን በከመ ገብሩ ላዕሌክሙ ከማሁ ገበርኩ ላዕሌሆሙ። ወይቤልዎ ከመ ንእስርከ ወረድነ ወናግብእከ ውስተ እዴሆሙ ለኢሎፍሊ። ወይቤሎሙ ሶምሶን መሐሉ ሊተ አንትሙ ከመ ኢትቅትሉኒ ወአግብኡኒ ሎሙ ወአንትሙሰ ኢትትራከቡ ምስሌየ። ወመሐሉ ሎቱ ወይቤልዎ አልቦ ዳእሙ ነአስረከ በማእሰር ወናገብአከ ውስተ እዴሆሙ ወቀቲለሰ ኢንቀትለከ። ወአሰርዎ በክልኤቱ መጻምድ ሐዲሳት ወአውፅእዎ እምይእቲ ኰኵሕ ወበጽሐ እስከ ኀበ ዐጽመ መንሰከ አድግ። ወወውኡ ኢሎፍሊ ወተቀበልዎ ወሮጹ ኀቤሁ ወመጽአ ላዕሌሁ መንፈሰ እግዚአብሔር ወኮኑ እልክቱ መጻምድ እለ ውስተ መዝራዕቱ ከመ ሶበ ያጼኑ ሐሰር እሳተ ወተፈትሐ ማሕሜሁ እመዝራዕቱ ወረከበ ዐጽመ መንሰከ አድግ ግዱፈ ውስተ ፍኖት ወአትሐተ እዴሁ ወተመጠዋ ወቀተለ ባቲ 1000 ብእሴ። ወይቤ ሶምሶን በዐጽመ መንሰከ አድግ ቀተልኩ 1000 ብእሴ። ወእምዝ ሶበ አኅለቀ ነቢበ ገደፋ ለይእቲ ዐጽመ መንከሰ እምእዴሁ፣ ዐጽመ መንሰክ እምእዴሁ ወሰመዮ ለውእቱ መካን ቀትለ ዐጽመ መንከስ። ወጾመ ጥቀ ወጸርሐ ኀበ እግዚአብሔር ወይቤ አንተ አግባእከ ውስተ እደ ገብርከ ዘንተ ሕይወተ ዐቢየ። ወይእዜሰ እመውት በጽምእ ወእወድቅ ውስተ እዴሆሙ ለቈላፋን። ወአርኀወ እግዚአብሔር ንቅዓታ ለይእቲ ዐጽመ መንከስ ወወፅአ እምኔሃ ማይ ወሰትየ ወገብአት ነፍሱ ወአዕረፈ። ወበበይነ ዝንቱ ተሰምየ ስሙ ለውእቱ መካን ነቅዐ ዐጽመ መንከስ እስከ ዮም። ወኰነኖሙ ለእስራኤል በመዋዕለ ኢሎፍሊ 20 ዓመተ።